Importance of water can be understood in arid Himalayan region like Ladakh, where the main source of water is in the form of snow in winter. And that can be easily understood by a basic proverb in Ladakhi that says, "Chu metna yul met," which means if there is no water, then there is no village or settlement. The effect of global warming is leading to the shortage of water in this region, and glaciers are decreasing at a faster rate than ever before. As often, crises give rise to new idea. Sonam Wangchuk, the engineer turned educator, innovated the ice stupa that holds water in the winter in the form of ice and melts in the summer to increase the water supply for crops. But this year, they came up with a new idea to transform ice into an art which will attract winter tourism, as well as it will generate a sustainable income for local people. After meeting with Sonam Wangchuk, they decided to form a team of artists which was led by Tshering Gyume Kungyam, who is one of the finest modern artists Ladakh has ever produced, and he is also known for his stone stupa that he recently carved out of boulder. Accompanied by two other artists, Chimet Dorje, also a modern freelance-based artist, and Stanzin Khangsar, a traditional artist. Their challenges will not only to work in this harsh and cold winter, but also a new medium, that is ice, on which they are working for the first time. Inside the stupa is 5 degree warmer than outside, but it still provides enough challenging conditions. Some of the electronic gadgets won't even turn on because of this freezing cold temperature. ད་ང་ཆུན་ནི་ཕ་ལ་ང་དང་ལ་དྭགས་པའི་ཡིན་པ་ནི་ཕ་ལ་ཆུན་ཟ་ནི་མ་ནི་ང་དང་ཨ་ཟུག་ཆ་ཅན་པ་གངས་མཉམ་པོ་མ་རང་འདྲེ་ཨ་ཊེཆ་ཡོང་དོན་ནང་ཟེར། ད་གངས་པོ་ནམ་ཆགས་ཟ་ནི་ང་དང་ཨའི་སི་སྐེ་ཊིང་ནང་ལ་ཡོང་ཅི་མ་ན་ལ། ད་ང་ན་ཆེན་མོ་སོང་གྲོ་ཨབ་སོང་དེ་ནས་སིལ་ཏེ་ཡོང་བི་ཇུ་ཨལ་ཨརཊ་སིལ་ཏེ་ཡོང་སོ་ད་ཨརཊ་སབ་ཇེཀ་སིལ་ཏེ་ཡོང་དེ་ནས་ང་དང་བའི་ལོ་ཀལ་མི་ཌི་ཡམ་ཞིག་ང་དང་ལ་ལ་ཅོ་ལ་ཐོབ་པ་ཞིག་ན་དེ་ནས་སེམས་པ་མ་ཞིག་གཏོང་ཅི་མ་ན། གོ་མ་རང་ང་ཏི་ལ་དྭགས་ན་མོ་ཌརན་ཨརཊ་ཅིག་ཅོས་ཏན་ད་ཨིན་ན་ཟེར་རང་ཀམ་པོ་ཟི་ཤན་ཅིག་ཅོས་ཏན་ཟེར་ན་འོ་ཏོ་ང་ཏི་ལ་དྭགས་པ་ལ་ཁེ་ནང་གོ་མ་མ་ནེ་ཧ་མི་གོ་ཅེས་ཤིག་ད་མ་ལ་ཨན་ཌར་ད་བི་ཇུ་ཨལ་ཨརཊ་ལ་ཙམ་ཞིག་ཧ་མི་གོ་ཅེས་ཤིག་སོགས་ཟེར་བ་དེ་སོང་པ་ཙང་ང་ཏང་ཨའི་སི་ཏུ་པ་ང་ཏང་ཨིན་ན་ཀན་ཨའི་སི་ཏུ་པའི་མི་ཀ་ང་ཏང་ཨི་ག་ལེ་ཤར་བོ་ཨར་ཊི་ཕི་ཤལ་ག་ལེ་ཤར་བོ་ཅོས་ཏན་ནོག་པ་ལ། དེ་སོང་པ་ཙང་ཨའི་སི་ཏུ་པ་རི་ཡལ་ཨའི་སི་ཏུ་པ་ཅོས་ཏན་ན་མ་ཡང་ཀོན་སེབ་ཅུ་ལ་ཡང་མ་ལྡེ་མོ་ཆ་ཆ་རག། ཉིས་པ་ཁེ་ཏང་ལ་དྭགས་པ་ལའང་མ་ནེ་སི་ཏུ་པ་ཁེ་ཏང་ཡང་མི་ཌི་ཡམ་ཅན་ཚང་བ་ཏོ་མ་བི་ཇུ་ཨ་ལི་མ་ནེ་ཡང་ཨེ་ཊྲེག་ཊིབ་ཅིག་ལུས་ཤ་རག་བསམ་མེད་ལེ། དེ་ཕི་ཁེ་ཏང་ཨའི་སི་ཨིན་ན་སི་ཏུ་པ་ཅོས་མེད་ལེ། མང་ཤོས་པོ་ཨརཊ་པོ་ཁེ་ཏེ་ནང་ང་ཏང་ཀོ་མུ་ནི་ཊི་ཕི་ཡིན་ནོག་པ་ལ། ཀོ་མུ་ནི་ཊི་ཅི་བསམ་མ་ཡོང་ཅི་མ་ན་ལ་ཁོང་ཅི་ཨེགས་པི་རེས་ཅི་ཕིལ་ཆ་མ་ལ་ཨི་ཀ་ཅིག་མི་ཡོང་ན་མི་ཚང་མས་ཨེགས་པི་རེ་ཤན་པོ་ཅིག་ཐང་ཅིག་ནང་དེ་དེ་མོ་སོ་རེ་ཡ་ལ་ཅི་ཟ་ན་མི་ཚང་མ་ཡོང་ཅིག་ནང་ཁོང་ནི་ཕི་ཕརསྟ་ཊའིམ་ཅིག་ཡིན་ནོག་པ་ལ། ཨི་བོ་ཨའི་སི་ནང་ཁོ་ཨའི་སི་ཏུ་པེ་ཡ་ལ་ཅིག་པ་ད་དེ་བོ་སོང་ཙ་ལ། ཉིས་པ་ད་ཨིན་ན་ཡུལ་ལ་ཡོང་ཁན་ནི་མི་ཡུལ་ནི་ཡང་རི་ཨེག་ཤན་དེ་བོ་འདུག་གི་སི་ཏུ་པ་ཡིན་ནོག། ཨི་སི་ཏུ་པའི་ནང་ཡོང་ཅེས་མ་ན་ཨི་སི་ཏུ་པ་ཁེ་ཏེ་ན་ཨེཊ་ད་ཨེནཌ་མེལ་སོང་སྟེ་ན་ང་ཏང་ཞིང་ནང་མེན་ཏོག་ནང་དུད་འགྲོ་ཚང་མ་ཕན་ཅེས་ནོག་པ་ཡ་ལ། དེ་ནས་ཨི་བོ་ཁེ་ཏེ་ན་ངའི་པར་སེབ་ཤན་ཨིན་ཐྲུ་སྟ་ན་ཨི་བོ་ཁེ་ཏེ་ན་ཅིག་པ་ད་བི་ཇུ་ཨ་ལི་ཡ་ལ་བདེ་མོ་ཡ་ལ། ཉིས་པ་ཨེཊ་ད་ཨེནཌ་ཕན་ན་ཕན་ན་འགྲོ། ཀ་སོ་ནམ་ཝང་ཕྱུག་མོལ་ལ་པིན་ཀི་ང་ཏང་ལེ་ཡ་ས་མར་ཊུ་རི་ཟམ་བོ་མ་ནེ་མེད་དེ་ནོག། ད་ང་ཏང་ལ་དྭགས་ལ་ཝིན་ཊར་ཊུ་རི་ཟམ་བོ་པར་མོཊ་ཅོ་ན་ཀ་ཏོ་ཨི་ཙོགས་ཨརཊ་ཨའི་སི་སྐལཔ་ཅར་ཅོ་ན་ཀ་ཏོ་མ་ནེ་ཝིན་ཊར་ཊུ་རི་ཟམ་བོ་རྒྱལ་ལ་པར་མོཊ་ཆ་ཆ་ནོག་ཟེར་ཁན་ཡ་ལེ། ད་ཨིན་ཕིའུ་ཅར་ང་ཏང་མ་ནེ་སི་ཏུ་པ་མེན་པ་ང་ཏང་མི་འདྲ་རྐྱང་མ་ནེ་ཨའི་སི་ལ་མི་འདྲ་རྐྱང་ཅོ་ཡིན་དོག་པ་ལེ། ཨའི་སི་ལ་ང་ཏང་ཨིན་ད་སེན་སི་ང་ཏང་ཧོ་ཊེལ་ཡང་ཅོ་ན་འགྲིག་སོང་པ་ལེ། ཨིན་ན་ཚོ་ང་ཏང་ཨའི་སི་ཁོ་ན་ཧོ་ཊེལ་ཅོས་ཏང་ཏེ་ཅོ་ན་འགྲིག་སོང་པ། ཕའིབ་སི་ཊར་ཧོ་ཊེལ་ཨིན་ན་ཟིག་ཅན་ཁེ་ན་ཌ་ཁོ་ན་ཡོད་དེ་རོ་ཡོད་དོ་ནོག་ལེ། ང་ཏང་ལ་དྭགས་ལའང་འོ་ཙོགས་ཤིག་ཅོ་ན་འགྲིག་སོང་པ་ལེ། དེ་མན་པ་ཡང་ང་ཏང་མི་འདྲ་རྐྱང་ཅོ་ཡིན་དོག་པ་ལེ། ཨརཊ་གེ་ལེ་རི་ཅོ་ཡིན་དོག། ང་ ཨེགས་པེ་རི་མེནཊ་མང་པོ་ཅོས་མེད་ལ། ད་ཊེག་ཊུལ་སི་མང་པོ་ཡོད་པོ་ལ། ཇེ་སེ་ཀི་ཝུཌ་ཀར་ཝིང་ཊུལ་སི་ཉམ་པོ་ཅོས། ཏེ་ནེ་སི་ཊོན་ཀར་ཝིང་ཊུལ་ཉམ་པོ་ཅོས། ཏེ་ནེ་ད་ལཱསྚ་པེ་ཀ་ང་ཡ་ཏེ་བོ་པ་ཏ་སོང་མ་ཀི་ཨའིས་ཀར་ཝིང་ཕི་ཡ་ཁེ་ཏེ་ནང་ཤཱརཔ་ཊུལ་གོ་ཤེས་པོ་མ་ཟ་རུ་རི་དུག་ཁེ། ང་ཡ་སི་ཊོན་ཉམ་པོ་ལ་ཅོ་དུག་པ་སང་ང་ཡ་ནང་ཁུ་ཏེ་སི་ཊོན་ནེ་ཏེ་ཡ་ཟུག་ཕི་ལིང་སི་པོ་ལུས་སོང་ཅེ་མ་ན་ལེ། ད་ཨའིས་སི་ཁ་ཅིག་ལེབ་བ་ཅིག་ན་ཨའིས་པོ་ཏེ་ཌེ་ལི་ཀེཊ་ཨིན་ཁན་བོ་ཅིག་པ་ཏ་ཆ་ཅེ་མ་ན། ཏེ་ནེ་ཏེ་ཌེ་ལི་ཀེཊ་ཨིན་ཁན་བོ་པ་ཏ་སོང་པ་ད་ང་ཡི་སམ་ཏེ་ནེ་ང་ཡ་ཌིས་ཀས་སོང་ཡ་ལ། ད་ཤཱརཔ་ཊུལ་བོ་མ་ཟ་རུ་རི་ཆ་ཅེ་དུག་སམ་ཡ་ལ། ཏེ་ནེ་ཤཱརཔ་ཊུལ་ང་ཡ་ཙམ་ཨ་ཟུག་ཊི་ཝི་ཙོགས་ཡ་ང་ཡ་ཨིན་ན་ཟུག་ཕ་ལེཊ་ཧེ་བི་ཊི་ཙོགས་ཏུ་ཤཱརཔ་ཁྱོངས་ཡ་ལ། བ་ཀི་ཕི་ལོག་ག་ཡུལ་ལུ་ན་ད་མང་པོ་ཊུལ་སི་ནང་དོན་མང་པོ་ཡོད་དོ་ནོག་ཡ་ལ། ཏེ་ནེ་ང་ཏང་རང་དག་ས་ཨིན་ན་ཟུག་ད་ཕརསྚ་ཊའིམ་ཞིག་ཅོས་པ་སང་ང་ཏང་ང་ཡ་རེ་ཅི་ཅི་ཞིག་ཆགས་ཡོང་ཅེ་མ་ན་ཅི་ཟལ་ནང་ཏེ་ནེ་ཅེན་ས། སི་ཏུ་པ་ཀ་ཤི་ནོག་ན་ཀ་ཏོ། ད་ཨིན་ན་ཟུག་ཨརཊ་མོ་ཌརན་ཨརཊ་ཀོན་སེབ་ཅུ་ཨ་ལི་ཛམ་ན་ཏོ། ཡུ་ཁེ་ཏེ་ནང་བེ་སིག་ཤེབས་གུན་ནི་ཀམ་པོ་ཟི་ཤན་མ་ལྡེ་མིག་ཨིན་ཚུགས་པ་ལེ། བེ་སིག་ཤེབས། ད་བེ་སིག་ཤེབས་ན་ང་ཏང་ཨིན་ན་ཟུག་ད་མེ་ཐེ་མེ་ཊིཀ་ལི་ཌིས་ཊི་བུ་ཊི་ཅོས་ན་ཀ་ཏོ་ང་ཏི་ཡུ་ནི་ཝརས་ན་ཅ་ལག་ཅི་ཡོད་ན་པུ་ར་བེ་སིག་ཤེབས་ན་གྲུབ་སེ་དུག་ཟེར་ན་པ། ཇེ་སེ་ཀི་མའུན་ཊེན་གུན་ཊྲའི་ཨེང་གུ་ལར་ཤེབ་ན་དུག། ཏེ་ནེ་ཀླའུཌས་གུན་སི་ལིན་ཌར་ཕོརམ་ན་དུག། ཏེ་ནེ་ང་ཏི་ཨརཐ་པང་ཁེ་ཏེ་ནང་སི་ཕེར་ན་དུག་ལ་སི་ཕེར་ན། ད་ཏེ་ན་ཙོགས་ལ་ང་ཏི་ཡུ་ནི་ཝརས་ན་ཅ་ལག་ཅི་ཞིག་ཡོད་ནང་ཏེ་པུ་ར་བེ་སིག་ཤེབས་ན་ཌི་ཝའིཌ་ཅོས་སེ་ཀྱག་པ་ལ། ཏེ་ཚང་མ་བེ་སིག་ཤེབས་ན་འགྲོ་དུག་ག་ལ། ང་ཏི་ཧིའུ་མན་ཕི་གར་ནང་ས་རང་ཀ་ཏོ་བེ་སིག་ཤེབས་ན་འགྲོ་དུག་པ། ཏེ་ན་ཙོགས་ལ་ཁེ་ཏེ་ནང་ང་ཏི་སི་ཏུ་པ་ཁེ་ཏེ་ནང་བེ་སིག་ཤེབས་གུན་ནི་མ་ཀམ་པོ་ཟི་ཤན་མ་རྒྱལ་ལ་ཨིན་ཅེས་ཚུགས་པ་ལ། མ་དྲག་པོ་ཀམ་པོ་ཟི་ཤན་ཅིག། ཇེ་སེ་ཀི་ཡུ་རེག་ཊེང་གལ་སི་ལིན་ཌར་ཏེ་ན་ཚང་མའི་ཀམ་པོ་ཟི་ཤན་ཨིན་དུག་པ་ལ། ཀ་ས་ཨིན་ན་ཟུག་ཉེ་ལ་སོ་ཀླ་ན་ནོག་ལེ། ཀླེ་ན་ཏེ་ནེ་ཡི་ག་གོ་མ་རང་ཕི་ནེ་ལེ་ཡི་ཙོགས་ལ་ཞིག་གང་སི་ན་ཅོ་ཅེས། ཁོང་ན་ཅོ་ཅེས་མེད་ཉམ་པོ་ཡི་ག་ལ་ཞིག་ཡོང་སོང་ལེ། ཏེ་ནེ་ཨིན་ན་ཟུག་རྩིག་བཟོ་ནང་ཅི་ཚང་མ་ཨིན་ན་ཟུག་ཙོག་ཙོག་སོ་རེ་ལེ་མང་ཆེ། ག་ལ་ཞུ་ན་ང་ཡ་མང་ཆེ་སི་མེན་ཊི་ཅོ་ཏུན། སི་མེན་ཊི་རྩིག་ཨིན་ཁྱེར་ཅེས་ཡོང་། གང་སི་པག་པོ་ཟུག་རྩིག་ཨིན་ཁྱེར་ནོག་ཡ་ལེ། མ་ག་རི་ན་ཊུལ་སི་པོ་ཨ་ལག་དུག་ཡ་ལེ། ཊུལ་སི་གུན་ཨ་ལག་ཡུས་ཅོ་ཅེས་ཏེ་ན་མ་ནེ་བ་གི་རྩིག་བཟོ་པུ་ར་ཙོག་ཙོག་སོ་ལེ། ད་གང་སི་ལ་སུ་ཅོས་ང་ཡུལ་པ་ད་སོང་བ་ལེ། ང་ལ་རྒྱུས་ཤིག་མེད་པིན། གང་སི་ན་ང་ཟུག་ཆ་ནོག་ཟེར་ཁན་བོ་ལེ། ཕེ་སི་ཊི་ཝལ་ཆ་ནོག་ཟེར་ཁན་བོ་ཕི་ལོག་ཡུལ་ངུ་ན་ང་ལེ། ད་ས་ཡི་ལ་སུ་ཅོས་ཏེ་ང་ཟུག་ཤེས་པ་ད་སོང་ཕི་ལོག་ཡུལ་ངུ་ནང་ལ་ཤིང་ཡན་ཅི་ཤིག་འདུག་ཟེར་ཁན་བོ་ལེ། ཁམ་པའི་མི་མ་ཧྲན་ཏེ་ཐད་ད་ལེ། ངས་ཡང་ལ་སོ་སོ་ཡང་ཅོས་པ་ཡང་གང་སི་ན་ལ་སོ་སོར་ཅོས་ཏེ་ཁམ་པའི་མི་མ་ཧྲན་ཏེ་ཐད་དེ་དུག་ལེ་ཁོང་སང་། ཨིན་ན་ཟེ་ད་སི་ཏུ་པ་ཁེ་ཏེ་ནང་མ་ནེ་ཆག་ཙ་ན་ཏེ་ནེ་མ་ནེ་ང་ཏང་གྲང་མོའི་ཇ་ག་སོང་པ་སང་ཨེག་དམ་ཞར་ཉན་དུག་པ་ལེ། ཇེ་སེ་ཀི་ཆག་ཙང་ང་ཏང་གང་ཆག་ཙང་ཞར་ཉན་ཏེ་ནོག། ཏེ་མ་ནེ་ཨིན་ན་ཟེ་ཨའི་སི་པའུ་ཌར་གུན་ཁྱོངས་ཙང་ཏེ་ནོག་ཏེ་བར་ལ་རྐང་ས་ན་མ་ལེ་མོ་ཆུར་ག་ལེ། ཏེ་པོ་སི་བི་ལི་ཊི་མང་པོ་དུག་གི། ཅིག་ད་མི་གུན་ཨ་ཊ꯭རེག་ཤན། སེ་ཀེན་ལི་མི་གུན་ནི་ནང་ང་ཏེ་ཡི་གངས་པོ་ཙམ་ཞིག་ཁག་ཅན་ཨིན་ནོག་ཟེར་ཁན་ཅིག་གི་ནང་རང་བཞིན་ནི་ད་ཡོང་ཅེས་མ་ནེ་ཏེ་བོའི་ནང་ང་ཏང་ཏེ་བོའི་ཨིམ་པོར་ཊེན་སི་པོ་རང་བཞིན་ནི་ཡོང་ཆོག། ཅིག་ཝིན་ཊར་ཊུ་རི་ཛམ་མི་ཕི་ཡ་སྟིང་ནེ་མ་རྒྱས་པའང་ཆ་ཆ་ནོག། ཝེ་སེ་བི་ཡང་ཨའི་སི་ཏུ་པ་ཨའི་སི་ཏུ་པ་གོ་མ་མིང་བཏགས་སང་ཏེ་ཟ་ན་སི་ཏུ་པའི་ཤེ་པའི་ན་མང་མ་ཟམ་ཅང་མེད་དེ་ནོག། ཨིན་ནའང་དག་ས་ཁོང་ནང་ཀོ་ཛ་དང་ཉམ་པོ་ཏེ་བོའི་ཇ་སྟེ་ཨི་ཙོགས་ནང་མི་འདྲ་མི་འདྲ་ཅོ་ཉན་ཅེས་དུག། ཀུ་ལེ་ཀུ་ལེ་ཏེ་ནེ་ག་ད་ཅའི་ན་འོ་ནེ་ན་ཨའིས་མ་ནེ་སི་ཊི་ཡང་ཅོས་དུག་ཟེར་ཁན་ང་ནག་ཤ་ན་ཡ་བི་ཌི་ཡོ་ཙོགས་མཐོང་སེན། སོང་པ་ཏེ་ཙོགས་ཁོང་ངི་མ་ཛ་ཅེས་ན་ཧྲན་ཏེ་རོགས་ཆ་ཅེས་དུག། ག་བེ་ཨིན་ན་ཙོགས་སི་ཆན་ད་གུ་ཟུག་པོ་ནོག་པ་ལེ། ཨི་བི་ཇ་སྟེ་ཕྲུ་གུ་ནི་ན་མ་ཧྲན་ཏེ་ཏེ་ཙོགས་སི་ཅོ་ཅེས་སི་ཏེ་འདོད་པ་མ་སྐྱེ། ཨི་རེས་པོ་ཁྱེར་ན་ཁོང་ཁྱེར་ན་གངས་སི་ནང་ཀོ་ཁྱེར་ན་མཆོད་རྟེན་ཊའིཔ་ཅོས་དུག་པ་ཏེ་མ་ལྡེ་མོ་ཚོར་ཡ་ལེ། ཏེ་ནེ་ང་ཅག་ཁྱེར་ན་ཏེ་ཀ་ནེ་ཨེགས་པི་རི་ཡན་སི་ཐོབ་ལེ། ཏེ་མཆོད་རྟེན་པོ་ཀ་ཟུག་ཅོ་ཅན་ཀ་བོ་ཁྱེར་ན་གོ་མ་ཁོང་པི་ལོ་ཊའིཔ་ཞིག་ཕི་ལོག་ག་ཅོ་རུག་ཡ་ལེ། བག་བུ་ཊའིཔ་ཞིག། ཏེ་ནེ་ནང་ཀོ་ཡོངས་ཏེ་ཏེ་བོ་ཌི་ཛའིན་ཅོས་ཏེ་ནེ་ང་ཡ་ལྡེ་མོ་ཚོར་ཡ་ལེ། མ་ལྡེ་མོ་ཚོར་ལེ། When they were working, one of the visitors asked this question that eventually was in my head as well. Why are they working so hard on something that will eventually melt away. In the reply, they said, "The ice stupa is meant to signify the basic fact that nothing remains forever. But we are carving it to signify to the world that time is very precious and it melts away just like ice." For me, this ice stupa resembles the perfect example of impermanence. If everyone would realize that global warming is happening, we might talk about how beautiful and elegant ice stupa is. But at the same time, if we forget that our precious glaciers are depleting day by day, then the real purpose of the ice stupa is not served. What we can learn from here is to look out for alternative solutions to tackle challenges like global warming. Ice was always there with us, but we never thought of ice as a medium. Similarly, there are a lot of other mediums which we can explore. མ་རྒྱལ་ལ་ཚོར་ལེ། ཅི་ཟེར་ན་ང་ཏང་ལ་དྭགས་སི་ན་ཨི་ཙོགས་སི་ཨའི་སི་ཏུ་པ་ཁེ་ཏེ་ན་ཕརསྟ་ཊའིམ་ཨིན་ནོག། ཨི་གྲོག་པོའི་ནང་ཕྱང་གྲོག་པོའི་ནང་མ་རྒྱལ་ལ་ཚོར། ཅི་ཟེར་ན་མཐོང་ཚོར་བདེ་མོ་འདུག། ཊུ་རིསྟ་ཕི་ཨམ་ཊུ་རིསྟ་ཨམ་ལ་དྭགས་སི་པབ་ལིག་ཨི་ཡོང་ད་ཅི་ལ་མ་ཤོ་ཀིན་འདུག། ཏེ་ནེ་ལོ་ཀལ་ཕྱང་པ་གུན་ལ་སི་པེ་ཤ་ལི་ཅི་ཏོང་ཕན་ཐོགས་ཆ་རུག་ལེ། ཅི་ཟེར་ན་ཧོ་ཊེལ་ཨེན་ཏེ་ནེ་ང་ཏི་ལོ་ཀལ་མི་ཨམ་སྐྱོད་དེ་འདུག་འདུག། ཏེ་ཕྱང་པ་གུན་ལ་སོརས་ཨོཕ་ཨིན་ཀམ་མང་སོང་ཏེ་རུག་ལེ།